ଆଇଲା ଆଇଲା କଣ ମୁଁ ଗୋଟେ କଥାଟି ଥିଲା। କଣ? ମୁଁ ଟିକେ ବଜାର ଯାଇଥାନ୍ତି। ଯାଉନ। ପଇସା ଦଉନା। ପଇସା କାହିଁ? ପଇସା ପଇସା ନାହିଁ। କଣ? ପଇସା ପଇସା ନାହିଁ। ଆରେ ପଇସା ପଇସା କାହିଁ? ସେଇଠି ବା କଣ ଅଛି? କାହିଁ? କୋଉଠି ଅଛି? ନାହିଁ। କାହିଁ? ତମେ ପଇସା ଅଛି ମତେ ଦଉନ ଟି? କଣ? ନେ ମୋ କାମ କରୁଛି ଯାଅ ଆଡେ। ଦିଅ ମତେ ପଇସା। ମୁଁ ଯିବି ଟିକେ। ସକାଳୁ ସକାଳୁ କୁଆଡେ ବୁଲିବୁ? ସକାଳେ ମୁଁ 10ଟା ବେଳେ ଯିବି। ମତେ ଟିକେ ଦିଅ ପଇସା। ପଇସା ପଇସା ନାହିଁ। ଦେଖ ପଇସା ରଖୁଛ ମତେ ଦଉନ ଟି? बाबा जी कौन पहुंचा देना चाहिए क्योंकि पत्नी ही लक्ष्मी होती है और पैसा भी लक्ष्मी है। तो लक्ष्मी जब लक्ष्मी के पास आता है तो लक्ष्मी कई गुना बढ़ जाती है। इरे कुआडे बा मते पैसा दौना मु जिबी। ए लोकड़ा पैसा रखुचे मते दौनी। हे